ଯେନ ପ୍ରକାର ବର୍ତ୍ତମାନ ଆଇବି ଅଛି ମାରନ୍। ଆମର ଦିଶାରୀ ଲୋକର ମୁଦ୍ଦା ବଲେ ମାରନ୍। କାର ଘରେ ଗଲେ ଚକନେକ ଚାଉଲ, ଖାତକ ମଦ, ଆର୍ 21 ଟଙ୍କା ଡାବୁ। ମାରନ୍ ତାର କାନୁ ଟଙ୍କା ଉଠନା ଦେତା। ହଁ। ମାରନ୍ ଆମର ଇ ମୁନାର ବିଡ଼ ଦେଲା, ତାର ସାନ ସାନ ଟିଓ ମୁନାର ବିଡ଼ ଦେଲା, କେନ୍ତା ରେ ଟିଓ ମତେ ମୋର କାଜେ କିଛି ନା ଆନି। ନାଇଁ, ଗୀତ ଗୋଟେ ମାର ବି ତା କା। ଏ ଟିପୁର ଟାପୁର ମାରଲା ପାନି ଭୁଇଁ ଭିଜେ ନାଇଁ। ଏ ଟିପୁର ଟାପୁର ମାରଲା ପାନି ଭୁଇଁ ଭିଜେ ନାଇଁ। ଏ ସିର୍ଲିଗୁଡ଼ାର ଟୋକି ମନକେ ଦାଙ୍ଗଡ଼ା ମିଲତ ନାଇଁ। ଆଜ୍ଞା, ହିନ୍ଦୀ ଗୀତ ଗୋଟେ ମାରବି। ଏନ୍ତା ହିନ୍ଦୀ ଗୋଟେ ଗୋଟେ ମାରବି। ମାରନ୍, ଏନ୍ତି ହିନ୍ଦୀ ଗୋଟେ ଗୋଟେ ମାରବି, ସେମାନେ ନାଇଁ ନିବେ ଆରି। ए देखा ये पहली बार। ଟ, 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 ର, ଟ, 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 ର। ए देखा ये पहली बार, 2 दिन के, 3 दिन के प्यार। ଆଜ୍ଞା, ଆଜିକାଲି ବେଶୀ ଦିନ ନା ଲାଗେ, 2 ଦିନ କେ 3 ଦିନ କେ ପ୍ୟାର। ଏ ସିଆନ। ଆଜ୍ଞା। କେନେ ବାହାରଲିସ୍ ନା? କେନେ ବାହାରଲିସ୍ ବୋଇଲେ ଆମର ଦିଶାରୀ ଲୋକର ବୁତା ଜାନସ୍ ଆଜ୍ଞା। ଓହୋ, ତୁଇ ଦିଶାରୀ କି? ନା ଦେଖବା ସେ ମୋର ଡାଙ୍ଗ କେନ୍ତାଟା। ନାଇଁ, ଡାଙ୍ଗ କେ ଦେଖବା। ହଁ। କାଣା ଇ ରେସି ବୋଲବୁ ସିଆନ। କାଇଟା ମୁଇଁ କି? ଓ ଡାଙ୍ଗ ଟେକି ଟେକି। ବାବାରେ। ନା, ନାଇଁ, ଏ ମାଙ୍ଗି ବୋଲାନି ବୋଲବା ତା ସିକନ୍ଦର। ନାଇଁ ଆଜ୍ଞା, ସେନ୍ତାର ନାଇଁ। ମୁଇଁ ଦିଶାରୀ, ମୋର୍ ନାଁ ମାଟା ଦିଶାରୀ। ମାଟା। ମୋର୍ ନାଁ ମାଟା, ମାଟା ନାଇଁ ସାଟା ପାଟା, 2 ଇଞ୍ଚିଆ ବିଜା ପାଟା। ହେଁ। ଏ ମାଟା ଇଣ୍ଡି ଗଲେ ମରି ଯାଇସି ବାଟର ବୁଟା ଲାଟା। ଏ ବାବା। ଏନ୍ତାରଟା ନାଇଁ ଆଜ୍ଞା। ମାରନ୍। ଏଲେ ଆଜ୍ଞା, ଏ ଦିଶାର ସବୁ ଲୋକର ରେଟ୍ ବାଢ଼ଲା। ଏ ମାତର କାଁ ରେଟ୍ ବାଢ଼ଲା? ଖାଇ ରେଟ୍ ବାଢ଼ଲା ବୋଲେ ସବୁ ଯେତ୍କି ଲୋକ ଏଦେ ଅଫିସର ଖାମ ଏଟା ମନ ଖରବ ଆଏ, ସବୁ ଲୋକର ରେଟ୍ ବାଢ଼ଲା, ମାତର ଦିଶାରୀ ମନର ରେଟ୍ ନା ବାଢ଼େ। ଏ ଦେ। ମାରନ୍, ମୁଇଁ ବାଢ଼େବି ଆଜ୍ଞା ଦିଶାରୀ ମନର ରେଟ୍। କେନ୍ତା କରି? ହଁ, କେନ୍ତା କରି ବୋଲେ କୁକୁର କୁତ୍ରି ବାଟେ ଜାଗାଇବି, ଆର୍ ଇଆ କରବି ଆର୍ ରେଟ୍ ବାଢ଼େବି। ବାଟେ ବୋଲେ ମେନ୍ ରୋଡ ତାନି? Main road. ବୋଲେ ଟ୍ରାଇ କରାଇବି? ହଁ, ଟ୍ରାଇ କରାଇବି ଆଜ୍ଞା। ଆରି ମନ ରେଟ୍ ବାଢ଼େବି। କାଇଟା ବୋଲେ ଆଜ୍ଞା, ଆମର ଦିଶାରୀ ମନର ପୁ କରଲେ କଚକ ନେକଚ, ଆରି କାଁଚକ ମନ। ତାର ତା ନୁହ ଦିନ ନାଇଁ। ଏତ୍କି ଆକା? ଏତ୍କି ଆକା। ହେଲେ ପେନସନ ପାଇବି ଆସ୍ କି ନାଇଁ? ନାଇଁ ଆଜ୍ଞା, ପେନସନ ମୋର ଏ ଦେ, ମୋର ବୟସ ହେଲା ବେ, ମାତର ଇଏ ଆଧାର କାର୍ଡ ତାର କମ ଅଛି। କେତେ କାଚେ ଆଧାର କାର୍ଡ ତାର? ଆଧାର, ମୁଇଁ ଆଧାର କାର୍ଡ ବୋଲିବି ଅଛି, ସେ ଆଧାର କାର୍ଡ ତାର କମ ଅଛି। ଇଏ ହାତେ ଏ ଦେ, ପେନସନ କାଜେ ଯାଇରଲି ଆଜ୍ଞା ପଞ୍ଚାୟତ ତାନେ। ହେଁ। ଏ ପେନସନ କାଜେ ଯାଇରଲି ପଞ୍ଚାୟତ ତାନେ, ସରପଞ୍ଚ ବୋଲା ତତେ ହେବ ନାଇଁ ବୋଲା, କିଟା ହେବ ନାଇଁ ବୋଲି। ହେଁ। ବୋଲେ ତତେ ପେନସନ ହେବ ନାଇଁ ବୋଲା, କାହିଁକି ହେବ ନାଇଁ ବୋଲି। ହେଁ। ମୋର ତ ହେଇଗଲା ବେ ବୋଲା, କିଟା ହେଇଗଲା, ମୋର ବାଲ ପାକଲା ବୋଲି। ହଁ। ବାଲ ତ ଆଜିକାଲି ସାନ ସାନ ପିଲା ମାନକେ ପାକସି ଅଛି ବୋଲେ, ନାଇଁ ଆଜ୍ଞା, ମୁଇଁ କଲର ମାରଲି ଅଛି ବୋଲି, ହେଲେ ମିଶା ନାଇଁ ବୋଲେ। ହେଲେ ମିଶା ନାଇଁ ବୋଲେ। ହେଲେ ମିଶା ନାଇଁ ବୋଲେ। ହେଲେ ସେଟା ଛାଡ଼ ଆଜ୍ଞା, ସେଟା। ହେଁ, ସେଟା ମିଲଲେ ମିଲ, ନହେଲେ ନାଇଁ। ମାତ୍ର ଆମରଟା ସବୁଦିନେ ମିଲବାଟା। ଆର୍ ଇଏ ଦେ, ଫୁ କରଲେ ଚକଲେଟ ଚାଉଲ, କାଚକ ମନ୍ଦ ମିଲବାଟା ମିଲସି। ମାତ୍ର ମୁଇଁ ଇଏ ଦେ, ପାନି ମନ୍ଦ କେ ମୁଇଁ କେବେ ନା ମାତି, ହୁଲି ମନ୍ଦ କେ ଏକା ମାତବାର। ହୁଲି ମନ୍ଦ କେ? ହଁ, ମାରନ୍ ଜୟଦରା ମାଲ ଖାଇବାଟା ମୁଇଁ। ଓହୋ। ହଁ। ଆର୍ ଇଏ ସାଦା ପାଟା ଇଏ ଦେ। ଖିଣ୍ଡିର ପରା ମନ୍ଦ ଖାଇ ସେମାନେ ବାଟେ ମୁତ୍ରୁ ମନର ପରା ଏଟା ନାଇଁ ମୁଇଁ। ହେଲେ ସିଆନ। ଆଜ୍ଞା। ଇ ତୁଇ କାଇ କାମେ ଯାଇରିଲିସ୍ କେନ୍ତା? ଇଏ ଦେଖ, ମାଝି ଘର ବାଟେ ଯାଇରିଲି। ହେଁ। ମାଝି ତାପର ପିଲା ଗୋଟେ ବକ ବକ ପାଟି କରତେ ରହେଲା। ହେଁ। ଇଏ ପିଲାକେ ଗାଇଟା କୁଆଇ ଦେଲା, ଇଆଲେ ନାଇଁ ନେବେ, ଆରି ସେମାନେ ବକ ବକ ପାଟି କରତେଲା। ମାରା ଆଜ୍ଞା ଜନ ପ୍ରକାର ଫୁକଲି, ଡାଇରେକ୍ଟ ଦୁର୍ଲି ମାଟି ସବୁ ଉଡ଼ିଗଲା। ଏ ଦେ। ହଁ, ଏନ୍ତି ଫୁକି କରି ତିନ୍ ଆଡ଼ ମାରିଦେଲି, ସମାନ ଏନ୍ତି ନାଇଁ, ତିନ୍ ମୁଠା। ଏ ଦେ। ଏଟା ଚାଉଲ ତୋରି କରି ମାରିଦେଲି, ମାଟି ସେ। ହେଲେ ସିଆନ। ହଁ? ତୋର ଡୋକରି ଅଛି କେନ୍ତା? ଡୋକରି ଅଛି ନା? ଅଛି। ଡୋକରି ରେ ବଟା ଅଛି, ପିଲା ଟୋକି ଗୋଟକି ନାଇଁ। ଏ ଦେ। ହଁ, ଇଏ ଦେ, ୟେଶୁ ସଙ୍ଗେ କେତେ ହେଇସି ବେ, ୟେଶୁ ସଙ୍ଗେ 10-12 ବରଷ ହେଇସି ବେ। 10-12 ବର୍ଷ ହେଇସି। ହଁ, ମାତ୍ର ଦେ, ମୁଇଁ ସବୁ ଲୋକେ କରିଦେବି, ତୁମକେ ପିଲା ଟୋକି ଗୋଟକି ନାଇଁ, ମୋକେ ନାଇଁ, ମୋର୍ ମାଇଝିକେ। ଓହୋ। ହଁ। ଏ ଭାଇନା। ଆଜ୍ଞା। ଦିଶାରୀ ଲୋକ୍ ଆସ୍। ହଁ, ହଁ। ଦେଶର ଲୋକ କଷ ଦେଇ ଦେଇ ବୁଲବାସ୍। ଅଷ କଷ ସବୁ ଦେବି ଆଜ୍ଞା। ଓ ଯେ ଘରେ ପିଲା ଟୋକି ନାଇଁ, ଅଷ ଦେଲେ କାଁ ହେଲା? ନାଇଁ ଆଜ୍ଞା, ଇଏ ଦେ, ଲୋକ୍ କାଏ ବୋଲବା? ନିଜେ ଖାଇଟା, ନିଜର କାମ ନିଜେ ନାଇଁ ବୋଲବା କି ନାଇଁ? ଓଏ, ଓଏ। ହଁ, ମୁଇଁ ମିଶା କରି କରି ଥାକଲି। ଆରେ ଲୋକକେ ମିଶା କରେଲି ଆଜ୍ଞା, ନା ହେଲା। ହଁ। ହେଲେ ମିଶା ନା ହେଲା। ନା ହେଲା ଆଜ୍ଞା, ସେଟା। ଜଡ଼ି ବୁଟି ଅଷ ଦିଆଇଲିସ୍ କି କେନ୍ତା? ଜଡ଼ି ବୁଟି ନାଇଁ ଆଜ୍ଞା, ଇଏ ଦେ ଖାଇଟା ବୋଲବା ତୋର, ଇଏ ଜଡ଼ି ବୁଟି କରି କରି ଥାକଲି, ଆରେ ଇଏ ଦେ କାଇ ଶିବ ମନ୍ଦିର ଗଲି, ଶିବ ମନ୍ଦିର ତାନି ମିଶା ତିନଟା ତାନି ବୋଲଲି। ତିନଟା ତାନି ବୋଲଲି? ତିନଟା ତାନି ବୋଲଲି। ହେଲେ ଶିବ ମନ୍ଦିର ତାନି? ନାଇଁ ଆଜ୍ଞା, ଶିବ ମନ୍ଦିର ତାନି ମିଶା ନାଇଁ। ଶିବ ମହାପ୍ରଭୁକେ। ଆଜ୍ଞା, ସେ ଏ ଦେ। ମୁଇଁ ଶିବ ମନ୍ଦିର ବୁଲି ବୁଲି ଥାକଲି। ଆରେ ଏ ଦେ ପାରାଗଣ ଚପଲ ଗୋଟେ କେନ୍ଦେଲି, ଶିବ ମନ୍ଦିର ବୁଲି ବୁଲି ସରିଗଲା, ଏବେ ଗୋଟେ ନୂଆଟା କେନଲି, ଆର୍ ସେଟା କାତେ ଧରି ବୁଲିବି ଆଜ୍। ଓହୋ। ଏସିଆ। ଆଜ୍ଞା। ଏରିଆ କାଜେ ଡାକୁଟା ମୁଇଁ ଶୁଣି ରେ ମୋର୍ ମା। ସାଟା ପାଟା ନୁଆଇ ମୁଇଁ ମାଟା ଦୁନିଆ, ସାଟା ପାଟା ନୁଆଇ ମୁଇଁ ମାଟା ଦୁନିଆ। ଏ ସିଆନ। ଆଜ୍ଞା। କାଏ କାଏ କାମକେ ପାରିସ୍ ନା? ଏଦେ, ମୁଇଁ ସବୁ କାମକେ ପାରି। ମୁଇଁ ଗୋଟେ ଫୁକା ମାରବି, ଯେଡ଼େ ବଡ଼ ଦେବତା ଡୁମା ହଉ ଲାଗିର ସବୁ ଯାଇସି ଉଠି। ହଁ। କୁଆଁରୀ ବେତାର ଭାର ସମାର ସବୁ ଅଛି ମୋର୍ ହାତେ। ସବୁ ଅଛି। କୁଆଁରୀ ବେତାର ଭାର ସମାର ସବୁ କିଛି ଅଛି। ଦୁଇ ତିନି କା ଫୁଲି ମଦକେ କେବେ ମୁଇଁ ନାଇଁ ମାତେ। ଏ ଫୁଲି ବେତା ମଦକେ କେ ପଚାରେ, ମୁଇଁ ଫୁଲି ମଦକେ ନା ମାତି। କୁଆଁରୀ ବେତାର ଭାର ସମାର ସବୁ ଅଛି ମୋର୍ ହାତେ। ଦୁଇ ତିନି କାଚ ଫୁଲି ମଦକେ କେବେ ନାଇଁ ମୁଇଁ ମାତେ। ଅଗ୍ନି ଡାଇନି ଉଠି ପଲାଇ ଭାଇ, ଅଗ୍ନି ଡାଇନି ଉଠି ପଲାଇ ଭାଇ, ଶୁଣିଦେଲେ ମୋର୍ ନାଁ। ଏରିଆ କାଜେ ଡାକୁଟା ମୁଇଁ ଶୁଣି ରେ ମୋର୍ ନାଁ। ଏରିଆ କାଜେ ଡାକୁଟା ମୁଇଁ ଶୁଣି ରେ ମୋର୍ ନାଁ, ଜାଣି ରେ ମୋର୍ ନାଁ। ସାଟା ପାଟା ନାଇଁ ମୁଇଁ ମାଟା ଗୁନିଆ, ସାଟା ପାଟା ନୁଆଇଁ ମୁଇଁ ମାଟା ଗୁନିଆ, ସାଟା ପାଟା ନୁଆଇଁ ମୁଇଁ ମାଟା ଗୁନିଆ, ସାଟା ପାଟା ନୁଆଇଁ ମୁଇଁ ମାଟା ଗୁନିଆ। ଏ ସିଆନ। ଆଜ୍ଞା। ତୋର ପିକକ୍ ଗଲା କାଏଁ ନି କେନା ନା ଜିକ୍ସି? ପିକକ୍ ବୋଲଲେ ମାରନ୍ ଜୟଦୁରା ମାଲକେ ଖାଇବା ଲୋକ୍। ହେଁ। ଇଏ ଦେ, ଇଏ ମାଇଝି କନ ବାଟେ ଗଲା ଲେକିନ ଡାକି ଡାକି ତା। ଏ ସନମତି। ସନମତି। ମାରନ୍ ମାଇଝି ନାଇଁ କାଏଁ ନେ। ଇଏ ଦେ। ଆମ ଘର୍ ମାଟା ଘରେ ଆଛେ କି ନାଇଁ, ଡାକି ଦେଖିବି ତା ତ। ବେଶୀ ମିଶା ମେଲା ଦିଶଲାନି। ବାଟା, ଏ ବାଟା। ବାଟା। ଇଟା ଆରି ଘର ଭିତରେ କାଏଁଟା ସାଉଣ୍ଡ ହେଲାନି? ଭିତରେ ଅଲପ ଯାଇ ଦେଖିବି ତା ତ। ଏ ମାପ୍ରୁ, ଏ ମାପ୍ରୁ, ଏ କରମ, ଏ କରମ, ଦେଖାନି, ଘରେ କେନ୍ତା ପଟ ପଟା କରଲା, ବନ୍ଦ କାଇ କରି। ବନ୍ଦ କାଇଲା ତ କାଇଲା, ଆରି ଚୁଲି ଭର୍ତ୍ତି ଆରି ମୁତି ଦେଲା ଆଛେ। ଯେନ୍ ପ୍ରକାର ପାଡ଼ସି ଆଛେ, ଯେନ୍ ପ୍ରକାର ବାସନାସି ଆଛେ, ଗୁଣ୍ଡି ମଛି ବସଲେ 7 ଫୁଟ ଲଗା। ଉଠି ପଟ ପାଟ, ପଟ ପାଟ ମର ଭାଇ। ଏ, ଯେନ୍ ପ୍ରକାର ବାସନା କା, ଇ ବାଟା କା ପିଣ୍ଡା କରିଦିଆ କରି, ଯେନ୍ ପ୍ରକାର ପାଡ଼ି ପକାଇଲାନି। ଏ ବାଟା। ଲାଜ ମିଶା ନାଇଁ ଲାଗେ କା? ଉଠେ ବି ନାଇଁ କେ ଲଗେ ଯାଇ କରି ଡାକଲେ ମିଶା ନା ଉଠେ। ବାଟା। ଏ ମାପ୍ରୁ, ଯେନ୍ ପ୍ରକାର ବାସନା। ନାକ ବାଟେ ଅଲ୍ଲା ଅଲ୍ ମାରୁ ସର୍ଦିଆ ଖାଇ ଯାଏସି ଗା। ମାଟା, ନା ଉଠେ ବେ ତାର ବୁତା କରି ବେର। ମାଟା, ରେ ମାଟା, ତୋର ପାଇଟି କରିବି। ଚଲେ ରେ ମାଟା, ତୋର ପଟ ପଟ କରଲା ଡାକି ଦେବି କି ନା ର? ସିବାଟ କାଇଟା ଦେଖିଲୁ, ସିବାଟ ଦେଖ। ତୁଇ କେଡ଼େ ବେଲେ ଆଇଲୁ ସେ ରେ? ଏବେ ତ ଆଇଲି, ତମକେ କେଡ଼େ ଟାଇମ୍ ଉଠାଇ ଉଠାଇ ଆସି। ହଁ। ଇବାର ଦେଖି ଦେଖା, ଘରେ କେନ୍ତା ପଟ ପଟା କରଲାସନି। କାଇଟା ପଟ ପଟା କରଲି ଆଜି ସିଟିଆରେ? ନାଇଁ ଦେଖା, ତମେ ମନ୍ଦ କାଇ କର, ଯେନ୍ ପ୍ରକାର ପଟ ପଟା କରଲା ଚାସ୍। ଓଇ ଯେ କାଇଟା ପଟ ପଟା କରଲି ଆଜି ମୁଇଁ? ଚୁଲି ଭର୍ତ୍ତି ଆରେ ମୁତି ଦେଲା ଚାସ୍ ତମେ। ର ବେ ଲୋକ, ସେଟା ଓଭରଫ୍ଲୋ ହେଲା ରେ। ଓଭରଫ୍ଲୋ ହେସି ଆର୍ ତମେ ନା ଜାନାସ୍? ଲୋକକେ ନା କହବେ, ଲୋକ ଶୁନଲେ କାଇ ବଲବା, ମାଟା ଚୁଲି ମୁତରା ଆଇ ବଲବା, ହୋ ଭାଇ। ତମେ କେଡ଼େ ଆଇଲାସ ତ? ମୁଇଁ ଆସି କରି ଏ ଦେବେ ବସି ଗଲା କାଇ। ମାଟା। ଏ ଅସନା ତାନେ ଡାବୁ 500 ରଖି ରେଲି ଯେ ସେଟା କେ ନେଲା? ତୋର ଅସନା ତାନର ଡାବୁ, ଉପରେ ରଖଲା ଡାବୁ କୋନ ନେସି? ମୂଷା ନେସି। ମୂଷା? ହଁ। ମୂଷା ନେଲା, ଆଜକେ ଆମର ଘର ଆନ୍ଧ୍ରା ମୂଷା ନେଲା। ତମର ଘର କୋନ ଆନ୍ଧ୍ରା ମୂଷା? ଦୁଇ ଗୋଡ଼ିଆ ମୂଷା ହେଇଯାଇସି ଆର୍। ତମେ ଏକା ନାଇଁ ରେ ବା, ସତ୍ କଥା କୁହା। ତୋର ଡାବୁ କି? ହଏ, ମୋର ଡାବୁ। ମୁଇଁ ଯଦି ତୋର ଡାବୁ ନେଲି ଅଛି, ବୋଇଲେ ତୋର ଜଡ଼ା ଆଖି ଫଟ ପାଟ ଫୁଟ। ତମର ଆଖି ଫୁଟି ଯାଅ, ମୋର ଆଖି ଫୁଟେଇଲାନି। ମୋର ଡାବୁ କାଢ଼, ନହେଲେ ଦେଖ, ତମେ କେନ୍ତା କରବି। ସେ କଥା ଛାଡ଼। ମୋକେ 50 ଟଙ୍କା ଦେ। 50 ଟଙ୍କା? 50 ଟଙ୍କା ଦେ। 500 ଟଙ୍କା ନେଇ କରି ଖାଇଲା ସାରେ ବାର 50 ଟଙ୍କା ମାଗବା ଚାସ୍। ମୋକେ 50 ଟଙ୍କା ଦେ, ମୋର ପେଟ୍ରୋଲ ସରଲା, ଆର୍ ପେଟ୍ରୋଲ ପକାଇ ଦେ। ହଁ, ତମକେ ଦେବି 50 ଟଙ୍କା। ଫଟାଫଟ ଆନ। ମୁଇଁ ଏକଲା କମାଇ ଆନି କରି ତମକେ ପସ୍ତେ ରହିବି। ହଁ। ଆରେ ତମେ ମଦ ଖାଇ ଖାଇ ବୁଲତେ ରେ ବାସ୍। ହେଲେ 50 ଟଙ୍କା ଡାବୁ ନା ଦେ। ନା ଦେ। ତୋର ପିନ୍ଧଲାଟା ଇଟା। ମୋର ଲାଗା। 50 ଟଙ୍କା। ପିନ୍ଧଲାଟା କାଢ଼ ବୋଲଲା ନି, ଲାଜ କରେସି ବେ ଆମର ଘର ମାନେ ମିଶା। 50 ଟଙ୍କା ଡାବୁ ନା ଦେଇସ୍, ତୋର ପିନ୍ଧଲାଟା ଇଟା। ମୋର ପିନ୍ଧଲାଟା କିଟା ହୁଆ? ଇଟା ଫଟାଫଟ ଇଟା। କାଇଟା କାଜି ଇଟାବି ମୋର ପିନ୍ଧଲାଟାକେ? ଏଟା ଆରେ କାଇଟା ଇଟା ବିଆ? ଏତେ କାଇ ସାର୍କେସ ଦେଖାବିସ୍ କି? ଏଟା ନାଇଁ ରେ ବାଡ଼ି, ତୋର ରାୟା ଦେ, ଟୋଡରାର ମାଲିକ ଇଟା। ଏଟା? ହଁ, ବନ୍ଦା କର, ବନ୍ଦା କରବି ଆର୍ କୁଟକୁଟା ମନ୍ଦ ଖାଇବି। ହଁ, ତୋକେ ଦେବି ମାଲିକେ। ହଁ। ତୋର ବନାଇ ଦେଲାଟା ତୋକେ ଦେବି, ଏଟା ଆମର ଆୟା ବୁଆ ଘର ଲୋକ ଦେଲାଟା। ତୋର ଆୟା ବୁଆ ଘର ଲୋକ ଦେଲାଟା? ହଁ। ତୋର ଆୟା ବୁଆ ଘର ରେଲା ବେଲା, ତୋର ଆୟା ବୁଆଟା ରେଲା। ଏବେ କାର ଲଗେ ଅଛି, ମୋର ଲଗେ, ଏଟା ମୋରଟା। ତମର ଘର ଆଇଲି ବୋଲି କରି ଏଟା ତୋରଟା ହେଇଗଲା। ଆର୍ କାରଟା ତ ହେଇସି? ମୋରଟା। ତୋର ନାଁ କନ୍ତି ଅଛି? କାଁ ରେ ହେଲେ ତମରଟା କାଇସି? ଡାବୁଆନ ନନ୍ତା। କାଇଁ କରବାସ୍ ଗୁନ୍? ମୋର ଡାବୁ ଦିଆଟା ନହେଲେ ମୁଇଁ କେନ୍ତା କରବି, ଦେଖବାସ୍ କି? ଖାଇ ସାରୁ କେନ୍ତା କରବି? ଦେଖବାସ୍ କି? ଖାଇ। ଖାଇଟା ଟେବଲ୍ ମାସ କରବି ଆছিস ରେ। ହଁ, ଏଟା କୋ ନାଇଁ। ଚେଡୁ ମୁତ୍ରା ଆଇছে। ହଁ, ଏ ଖୁର୍ଲିଆଟା। ମାର ଏକ ନମ୍ବର ଖୁର୍ଲିଆଟା ଏଟା। ଡାବୁଆ ନହେଲେ ଦେଖା। ଏଟା କରବି। ଆରି ଦେଖେବି ତା ତମକେ। ଏଇ। କାଇଁ କରବାସ୍ ତମେ? ମକେ ତ ମିଶକିରେ। ତମେ ମୋର ଡାବୁ ନେଲେ ତମକେ ନା ତୁତମି? ମୁଇଁ ତୋକେ ରାଗଲି ଅଛି କି ତୁଇ ମକେ ରାଗଲି ଅଛି? ତମେ ରାଗଲା ଦିସ୍ କାଇ, ତମେ ରାଗଲା ଦିସ୍ ବୋଲେ ଡାବୁ ଚନି ନେଲେ ମୁଇଁ କା ତମକେ ଚୁମା ଦେବି ତା? ଏଇ, ବେଶୀ କଥା ନା କଦେ। କାଇଁ କରବାସ୍ ଗୁନ୍ ତମେ? ଖାଇଟା? କାଇଁ କରବାସ୍? ମୁଇଁ ରିସା ହେଲେ କେନ୍ତାର ମାନେ ଜାନି? ଆଲେ ତମେ ରିସା ହେଇଗଲେ କେନ୍ତାର ମାନେ ମୁଇଁ ନିଶା ଜାନି। ମୁଇଁ ରିସା ହେଇଗଲେ ବାବାର ଏକ ବୋଉ ବଲବାଲ। ବାବାର ଏକ ବୋଉ ନା ବଲବା କାଇ? ଆତା ବଲବାସ୍? ହେଁ, ଆଇ ବଲବା ରେ। ହେଁ। ଡାବୁଆ। ନା ଦି ମୁଇଁ ତମକେ ଡାବୁ। କାଇଁ କରବାସ୍ ଗୁନ୍? ଏ, ଆଲଟି ଜାତି ଚେପଟେ କଥା ଚିଙ୍ଗଡ଼ି ମୁଣ୍ଡି। ଏ, ଚିଙ୍ଗଡ଼ା ମୁଣ୍ଡା। ମୁଇଁ ଚିଙ୍ଗଡ଼ି ମୁଣ୍ଡା। ତମେ ତ ଚିଙ୍ଗଡ଼ି ମୁଣ୍ଡା। ତୁଇ କାଇଟା ରେ? ମୁଇଁ କାଇଟା ଗୁନ୍? ବେଶୀ କଥା ନା କରେ କୁତ୍ରୀ। ଏରେ କୁକୁର। ମୁଇଁ କୁକୁର। ଆରେ ମୁଇଁ ସେ କୁତ୍ରୀ ଆଏ। ଆରେ ମକେ କୁତ୍ରୀ ବୋଲୁଥିଲି, ତମେ କୁକୁର ନୁହେଁ କି? ହଁ। ମୋର ଉପରେ ଚେକ୍ କରି କଥାବାର୍ତ୍ତା ହେବି ଆছিস କି ରେ? ଫାଟା ଫାଟା ନ କରବେ ତା କରିବେ। ନା ଦେ ମୁଇଁ ଡାବୁ। ନା ଦେ। ନା ଦେ। ନା ଦେ। ନା ଦେ। ନା ଦେ। ନା ଦେ। କେନ୍ତା ହେଲା ସେଟା? ବୟା ହେଲା ସେ କି? ବୟା ନାଇଁ, ବୟା ତ ଏବି ଆରି। କାଏ ଲାଗାଛି ତମେ ବୟା ହେଲା ସେ? ଏବାର ନା ଆସା ଦେଖା। मेरे को गुस्सा मत करना, साला झुकेगा नहीं। ମୋର୍ ରାଖଲା ମାଇଝି ତୁଇ, ମୋର୍ କନ୍ଧେ ବସିକରି ବାଲଜି କରି ମୋର୍ ଚିଙ୍ଗଡ଼ୁଟାକେ, ତୁଇ କେଡ଼େ ବଡ଼ଟା ରେ? ତ ଉପଡ଼ି ମରି ଯା ରେ ବସ୍ ବୁଢ଼ା। ମୁଇଁ ମରବି? ହଁ? ମୁଇଁ ମରଲେ ତୁଇ କାଇଟା ହେବି ରାଣ୍ଡି? ହଁ। ମୁଇଁ ମରିଯିବି। ମରି ଯାତି। ମୁଇଁ ମରବି। ଆରେ ମାରି ପକାଇଲା ଦେଖି, କାବୁ ନା ଦେବାକେ। କୁକୁର ନାଇଲେ। ମୋକେ କୁକୁର ନା ବୋଲ ଦେ। ମାଇଝି ଡାବୁ ନେଲି ଅଛି ମୁଇଁ ମାତ୍ର। ସେ କଥା। ଏଲେ ମାଇଝି, ନାଇଁ, ସତ କଥା କହିଦେଲେ ବଡ଼ କଥା ଏକା। ହଁ। ଏ ସନମତି। ଖାଇଲା ମାନୁଷ ରେ ପୁଷାଇ ଘୁଷୁରି କେନ୍ତା? ଏ ଦେବାର କି ନା? ଖାଇଟା ବଲିସ୍ ତୋର ଡାବୁ। ତୋର ଡାବୁ ନି କାଏ? ନାଇଁ, ତୋର ଡାବୁ ମୁଇଁ ନେବାଟା ନେଲି ଅଛି ରେ। ଆରେ ରେ, କେନ୍ତା ସତ୍ କଥା କହିଲୁ, ନି ଡାବୁ ନେବାଟା ନେଲି ନେଲି। ବେଲେ କହିଦେଲେ ନା ହେତା। ଏ ରେ, ମୁଇଁ ସବୁ ଘରେ ଯାଉ, ମାତ୍ର ଆଜି ଟିକେ କମିଗଲା ଡାବୁ, ସେଟାର ପାଇଁ ତୋର ଡାବୁ ନେଇକରି ମଦ ଖାଇଦେଲି, ବୁଝଲି? ଆଜି କାର ଘରେ ନା ମିଲଲା? ନା ମିଲା, ଏଲା ବେଲେ ତୁଇ ନିଜେ ପଦେ କହିଲେ ଏମିତି ଲାଗାଇ ଲାଗାଇଲି ଏଇ ସିଟା। ପଦେ କହିଲୁ ତୁଇ ମକେ? କେତେ ଖରା ତ ଖାଇବି ଆରି। ଇବାର ବାରେ କେନ୍ତା ମାରଲୁ ଯିବାର ବାଟେ? ଆଲେ ର ବେକାଇ, ସେଟା ପାଇଁ ନାଇଁ ଦିଆରି। ଏ ଦେ, ମକେ ଭାରି ଭୁକ ଲାଗଲାନି ରେ। ମକେ ପେଜ ଭୁଜା ଚାଲ କିନି ପେଜ। ପେଜ ଦେବି? ହଏ। ତାହେଲେ ବସା ତବେ।